مان ٽٽڻ کان پوء عبداللطيف آرائين هڪڙو وياجيا جيڪا 24 لک رپيا ورتا ۽ هينئر هو 38 کان 42 لک رپيا ٻڌو ويٺا آهي، هن وٽ رپيو به ڪونهي ڪو. اچو ته هنن کان ٻڌايون ته هنن جي ڀاء کي ڪيئن گرفتار ڪيو ۽ وياجي کان هنن ڪيئن پئسا ورتا. هنن ڪيش پيمينٽ ورتي آهي، هن لکرايو آهي ته ڪڻڪ ۽ پيڍي ورتي آهي، جڏهن ته هو ڊاڪٽر آهي، هن وٽ ڪا به ڪڻڪ ۽ پيڍي ناهي. اچو مفتي صاحب کان پڇون ٿا. مفتي صاحب توهان پنهنجو تعارف ڪرايو ۽ پنهنجو ٻڌاجو ٻڌاجو پنجابي ۾ ڇو جو اسان رڪارڊنگ. ميرا نام هي تنوير الحق. مولوي تنوير الحق مينون ڪهندن ڀٽا مين عبدالرزاق دا ڀائي هيگا اور عبداللطيف ڪولو ميري ڀائي ني وياج تي پئسي لئي سي. ٿوڙا اچا بولو. وياج تي پئسي لئي سي هڪ 24 لک 18 هزار دا چيڪ هڪ 11 لک 60 هزار دا چيڪ انهان دوهان چيڪان دي بدلي چ انهي سانون پئسي دتے 27 لک روپيه. 27 لک. 27 لک روپيه انهي دتا سانون اور او اسي مطلب پيڍي جو ٽٽ گيا ڪاروبار ئي ٽٽ گيا هڻ انهي اپني جهڙي سارا ڪجه پونجي ويچ ووچ تي لوگان دي به پئسي ديڻي سي انهي دتے. ਇਹ ਵਿਆਜੀ ਬਾਰ-ਬਾਰ ਤੰਗ ਕਰ ਰਿਹਾ ਸੀ, ਪੁਲਿਸ ਦੇ ਜ਼ਰੀਏ ਨਾਲ ਹਰਾਸਮੈਂਟ ਕਰਦਾ ਸੀ, ਮੈਨੂੰ ਪੈਸੇ ਦਿਓ, ਮੈਨੂੰ ਪੈਸੇ ਦਿਓ। ਅਸੀਂ ਉਹਨੂੰ ਕਹਿ ਰਹੇ ਸੀ ਕਿ ਅਸੀਂ ਪੈਸੇ ਬੰਦੋਬਸਤ ਤੇਰੇ ਵਾਸਤੇ ਕਰ ਰਹੇ ਹਾਂ, ਤੂੰ ਥੋੜ੍ਹਾ ਠਹਿਰ, ਸਬਰ ਕਰ, ਤੈਨੂੰ ਪੈਸੇ ਮਿਲ ਜਾਣਗੇ। ਲੇਕਿਨ ਉਹਨੇ ਕੀ ਕੀਤਾ, ਕੋਈ ਪਤਾ ਹੀ ਨਹੀਂ ਸਾਨੂੰ ਲੱਗਣ ਦਿੱਤਾ। ਉਹਨੇ ਚੈੱਕ 'ਤੇ ਮੈਮੋ ਲਵਾ ਤੇ ਔਰ ਜੱਜ ਦੇ ਜ਼ਰੀਏ ਨਾਲ, ਸੈਸ਼ਨ ਜੱਜ ਦੇ ਜ਼ਰੀਏ ਨਾਲ ਉਹਨੇ ਕਿ FRI ਦਾ ਆਰਡਰ ਕਰਵਾ ਤੇ ਮੇਰੇ ਭਾਈ ਨੂੰ ਰਮਜ਼ਾਨ ਸ਼ਰੀਫ ਦੀ 25 ਤਾਰੀਖ ਨੂੰ ਗ੍ਰਿਫਤਾਰ ਕਰਾ ਦਿੱਤਾ। ਔਰ ਉਹਨੇ ਐਸਾ ਜ਼ਾਲਿਮ ਹੈ, ਉਹਨੂੰ ਬੱਚਿਆਂ 'ਚ ਉਹਨੂੰ ਈਦ ਵੀ ਨਹੀਂ ਕਰਨ ਦਿੱਤੀ। ਔਰ ਫਿਰ ਉਹਨਾਂ ਨੂੰ ਪੁਲਿਸ ਵਾਲਿਆਂ ਨੂੰ ਪੈਸੇ ਦਿੰਦਾ ਸੀ ਕਿ ਇਹਨੂੰ ਮਾਰੋ ਕੁੱਟੋ, ਇਹਨੂੰ ਇੱਥੇ ਰੱਖੋ, ਇਹਨੂੰ ਲਾਕਅਪ ਵਿੱਚ 24 ਘੰਟੇ ਖੁਦ ਲਾਕਅਪ ਦੇ ਉੱਤੇ ਸਾਹਮਣੇ ਬੈਠਾ ਰਹਿੰਦਾ ਸੀ ਔਰ ਬਾਰ-ਬਾਰ ਪੁਲਿਸ ਵਾਲਿਆਂ ਨਾਲ ਮੁਤਾਲਬਾ ਕਰਦਾ ਸੀ ਕਿ ਇਹਨੂੰ ਇਸ ਤਰੀਕੇ ਨਾਲ ਕਰੋ ਕਿ ਹੁਣੇ ਪੈਸੇ ਮੈਨੂੰ ਦੇਵੇ। ਕਿੰਨੀ ਪ੍ਰਾਪਰਟੀ ਵੇਚ ਦਿੱਤੀ ਆ? ਅਸੀਂ 2 ਏਕੜ ਜ਼ਮੀਨ ਵੇਚੀ ਆਪਣੇ ਭਾਈ ਨੇ 40 ਲੱਖ ਰੁਪਏ ਦੀ। ਇੱਕ ਦੁਕਾਨ ਹੈ ਜਿੱਸਾ ਸੀ 25 ਲੱਖ ਦੀ, ਉਹ ਵੇਚੀ, ਉਹਨੇ ਲੋਕਾਂ ਨੂੰ ਦਿੱਤੀ। ਉਹ ਪੰਜਾਬ ਸੀ? ਪੈਸੇ ਦਿੱਤੇ ਅਸੀਂ ਲੋਕਾਂ ਨੂੰ ਦਿੱਤੇ ਹਨ। ਬਾਕੀ ਹੁਣ ਸਾਡੇ ਕੋਲ ਇਸ ਟਾਈਮ ਕੋਈ ਸ਼ੈ ਕੋਈ ਨਹੀਂ ਹੈਗੀ। ਉਹਦੇ ਕੋਲ ਉਹਨੇ ਹੁਣ ਸਾਡੇ ਤੇ FRI ਕਰ ਦਿੱਤੀ ਹੈ, ਅਦਾਲਤ ਵਿੱਚ ਕੇਸ ਚਲਾ ਗਿਆ। ਹੁਣ ਦੇ ਜੋ ਅੱਲਾਹ ਤਾਲਾ ਫੈਸਲਾ ਸਾਡੇ ਵਾਸਤੇ। ਮੁਤਾਲਬਾ ਕਿਆ ਹੈ ਆਪਕਾ? ਸਾਡਾ ਮੁਤਾਲਬਾ ਇਹ ਹੈ ਕਿ ਹੁਣ ਸਾਨੂੰ ਜਿਹੜਾ ਹੈ ਨਾ ਇਸ ਨੇ ਮਤਲਬ ਇਤਨਾ ਜ਼ਲੀਲ ਉਹ ਤੰਗ ਕੀਤਾ, ਸਾਡੇ ਭਾਈ ਨੂੰ ਜੇਲ੍ਹ ਵਿੱਚ ਪਾਇਆ, ਇਹਦਾ ਸਾਨੂੰ ਹਰਜਾਨਾ ਦਿਵਾਇਆ ਜਾਏ। नाज़रीन, हिन जो चवणु आहे त हिन अब्दुल लतीफ़ आराई खां व्याजी खां असांजी जान छॾाई वञे ऐं अदालत खे इहा अपील आहे त हिन व्याजियुनि जा जेके कूड़ा केस आहिनि चेकनि जा, इन्हनि खे महिरबानी करे इन्वेस्टिगेशन कराई वञे। पुलिस पैसा वठी करे व्याजियुनि जी हमदर्दी थी करे, इन करे IG Sindh खे ऐं वज़ीर आला सिंध खे अपील आहे त हिन व्याजियुनि जा जेके कूड़ा चेकनि वारा केस आहिनि उन्हनि खे महिरबानी करे, chief justice of supreme court खे बि अपील आहे, बाजवा साहिब खे बि अपील आहे त व्याजियुनि में माण्हू तबाह थी विया आहिनि, उन्हनि जूं प्रॉपर्टियूं ख़तमु थी वियूं आहिनि, कारोबार ख़तमु थी विया आहिनि। ही दोस्त मुफ्ती साहिब असांजी फतवाऊं जारी कंदो आहे, पर अहिड़नि माण्हुनि जे घराणनि खे बि हिननि खाट हणी उन्हनि जे भाइरनि खे व्याज ॾेई करे उनजा कारोबार में तबाह कयो। हाणे उन्हनि खे बचनि में ईद बि न करण ॾिनी, कूड़ियूं FIR करे उन्हनि खे जेल में तबाह कयो वियो आहे। असांजी अपील आहे त बराए महिरबानी, ही हिन जा पुटड़ा नंढड़ा आहिनि, ही परेशान आहिनि, हिननि जी ईद बि न थी आहे, त इन व्याजियुनि जे ख़िलाफ़ कानूनी कार्रवाई करण जा पैसा ज़ब्त कया आहिनि। जेसि ताईं व्याजियुनि जा पैसा ज़ब्त न थींदा, इहे कारोबार बंदि न कंदा।